ဟုတ်ပါရဲ့နောက်တော့ကိုယ်ရှိတယ်ပြင်တော့အဲ့ဒါပြီးကွယ်ဟိုဘာဆက်လိုက်ယုံနှကောင်ယုံနှကောင်ဘာလဲဘာယုံနှကောင်ရဲ့ဘာမှမသိဘူးဒီလိုဆက်လိုက်ပဲဟုတ်ကဲ့ဖတ်ချမ်းဟုတ်ကဲ့ဖတ်ချမ်းဆက်လိုက်ဖတ်ချမ်းဆက်လိုက်ကဲဟိုအတားထဲမှာဆိုရင်ကြွက်ကြောနောက်ဟိုအတားထဲမှာဆိုရင်နပိဟုတ်နပိထောင်းဟုတ်ရင်ဟိုနပိတို့ခန်းရင်နပိတို့ဖတ်ချမ်းဆက်လိုက်ဟုတ်ကဲ
ဲ့ဒီဟာသူကအဆက်လိုက်ရှင်။ဩ။သူထိုင်းရူလာချတာနဲ့သူကအင်္ဂပီကိုလကားပေးလိုက်တာ။ဂပီတို့ကဝမ်းဆက်။အဓိကရွယ်ချက်ကလူရင်းကိုရောက်။ရောက်ဟုတ်တယ်။အာ။ပို့တာပေါ့။โอเคอ๋อกูไม่ดีงานเนาะงานเนี่ยเลยงับพี่ตัวหอบพี่งานเนาะดิแอลกอฮอล์ป่าได้หาเลยงานเนี่ยหาเนี่ยส่วนตัวปูพี่ก็ลองจ้วนน่ะเมียนเลยอ้าตัวไอ้ตัวโอเคครับแต่ท่านเสียอายีเนี่ยตื้อเลยเราฮะตั้นเต็มอ่ะคุณจะต่อไปดิเออไม่เนาะเอเชียเมทท้องมาดิยัดติดล่ะดิขัดจังตัวเราก็ลงไปตัวเราเนี่ยตะเน็ดเป๋กว่าเอเชียเมทท้องสมัยเนี่ยเอเชียเมทท้องดิเอเชียท้องสิตลอดติดเลยအာရန်ပြလာရန်ယူကောင်းမြဝေပေးတာလေအဓိကရွေချက်ကကောင်းတယ်ဗျကောင်းတာလူရင်းရောက်တယ်ပဲကောင်းသွားဟုတ်ကဲ့ဗျာရန်ကောင်းတယ်ဖြစ်သွားဟုတ်ကဲ့ဟုတ်ဒီဝမ်းဆက်ပါဝမ်းဆက်ပါလက်ခါရပြီးကြ